ܫܠܡܐ ܠܘܟܘܢ ܚܒܪ̈ܘܬܝ ܚܒܝܒ̈ܐ، ܡܗܘܡܢ̈ܐ ܫܪܝܪ̈ܐ. ܐܢܐ ܝܘܡܢ̈ܐ ܚܝܐ ܝܘܚ ܓܘ ܫܒܘܥܐ ܕܨܘܡܐ ܪܒܐ، ܨܘܡܐ ܕ50 ܝܘܡܢ̈ܐ. ܐܘܦ ܡܪܢ ܒܓܢܗ ܨܝܡ ܠܗ، ܥܒܝܕ ܠܗ ܐܓܘܢܐ ܦܠܫܐ ܥܡ ܣܛܢܐ. ܘܡܘܠܦ ܠܗ ܡܪܢ ܝܫܘܥ ܡܫܝܚܐ ܩܐ ܕܝܢ ܐܘܦ ܐܚܢܝ ܨܝܡܚ. ܩܡܘܕܝ ܒܨܝܡܚ؟ ܠܐ ܡܨܚ ܦܠܫܚ ܡܢ ܐܟܠܩܪܨܐ ܣܛܢܐ، ܐܠܐ ܒܕܐܢܐ ܙܝܢ̈ܐ، ܙܝܢ̈ܐ ܝܥܢܝ ܐܢܐ ܟܟ̈ܐ ܕܝܠܗ ܨܘܡܐ ܘܨܠܘܬܐ. ܡܢ ܓܘ ܕܐܗܐ ܟܬܒܐ ܕܡܪܓܢܝܬܐ ܕܝܠܗ ܕܡܪܝ ܥܒܕܝܫܘܥ ܨܘܒܐ، ܕܐܗܐ ܡܚܘܪܐ، ܕܐܗܐ ܐܢܫܐ ܝܠܝܦܐ، ܕܐܗܐ ܐܢܫܐ ܚܟܝܡܐ، ܘܕܐܗܐ ܟܬܒܐ ܕܡܪܓܢܝܬܐ، ܡܪܓܢܝܬܐ ܝܥܢܝ جوهرة، ܪܒܐ ܚܒܝܫܐ ܝܠܗ ܟܠܗ ܡܠܘܐܐ، ܟܠܗ مواضيع ܕܓܘ ܕܐܗܐ ܟܬܒܐ ܝܢܐ ܬܐܘܠܘܓܝܐ، ܝܥܢܝ لاهوت. ܚܕ ܡܢ ܕܐܢܐ ܡܠܘܐܐ ܝܠܗ ܒܘܬ ܨܘܡܐ، ܪܒܐ ܒܣܝܡܐ ܝܠܗ، ܗܠܒܬ ܩܐ ܕܗܘ ܕܒܥܐ ܝܠܦ ܒܘܬ ܕܐܢܐ ܡܢܕܝܢ̈ܐ ܪ̈ܘܚܢܝܐ. ܡܘܕܝ ܒܐܡܪܐ ܝܠܗ ܒܘܬ ܨܘܡܐ ܘܨܠܘܬܐ ܘܐܪܘܢܐ؟ ܒܐܡܪܐ ܝܠܗ: ܬܠܬܐ ܝܢܐ ܥܩܪ̈ܐ ܕܦܘܠܚܢ̈ܐ ܛܒ̈ܐ. ܬܠܬܐ ܝܢܐ ܡܢܕܝܢ̈ܐ ܨܦܝܝ ܛܒ̈ܐ ܕܝܢܐ، ܒܐܡܪܐ، ܩܐ ܕܐܢܝ ܕܐܝܬ ܠܗ ܙܕܘܥܬܐ ܕܐܠܗܐ. ܒܐܡܪܐ ܠܘܬ ܕܐܢܝ ܕܚܠܬ ܐܠܗܐ، ܕܐܝܬ ܟܣܠܝܗܝ ܙܕܘܥܬܐ ܕܐܠܗܐ. ܝܥܢܝ ܕܚܕܟܡܐ ܠܝܬ ܠܗ ܙܕܘܥܬܐ ܕܐܠܗܐ، ܠܐ ܨܝܡܐ ܨܝܡ ܘܠܐ ܟܐܦܪ ܒܐܠܗܐ. ܠܐ ܩܐ ܕܗܘ ܒܐܡܪܐ، ܒܐܡܪܐ ܝܠܗ ܠܘܬ ܕܒܩܝܡܬܐ ܟܐ ܡܗܝܡܢܝ ܘܥܠ ܣܒܪܐ ܕܥܠܡܐ ܕܥܬܝܕ ܒܝܗܝ ܟܐ ܒܠܓܝ. ܝܥܢܝ ܐܚܢܝ ܡܗܘܡܢ̈ܐ ܡܬܚܡܢܚ ܒܚܝ̈ܐ ܕܥܬܝܕ، ܒܐܡܪܐ ܩܐ ܕܗܘ ܝܠܗ ܐܢܐ ܡܢܕܝܢ̈ܐ، ܐܢܐ ܨܘܡܐ ܘܨܠܘܬܐ ܘܐܪܘܢܐ. ܒܐܡܪܐ ܕܗܘܝ، ܐܢܐ ܡܢܕܝܢ̈ܐ ܕܗܘܝ ܐܝܟ ܢܝܫܐ ܕܐܘܢܓܠܝܘܢ. ܠܐ ܚܕ ܥܠܬܐ ܐܚܪܬܐ، ܠܐ ܚܕ ܗܓܬ ܐܚܪܬܐ. ܕܗܘܝ ܥܠܬܐ ܢܝܫܐ ܕܐܘܢܓܠܝܘܢ ܩܕܝܫܐ. ܝܥܢܝ ܡܐܟ ܢܝܫܐ ܕܡܪܢ ܝܫܘܥ ܡܫܝܚܐ. ܠܐ ܡܢܕܝܢ̈ܐ ܐܚܪ̈ܢܐ ܒܥܒܕܚ ܠܗ ܩܐ ܡܢܕܝܢ̈ܐ ܐܚܪ̈ܢܐ. ܗܘܝ ܢܝܫܐ ܕܐܘܢܓܠܝܘܢ ܩܕܝܫܐ، ܐܝܟ ܕܒܐܡܪܐ ܝܠܗ ܡܪܢ ܝܫܘܥ ܡܫܝܚܐ. ܗܪ ܐܟܐ ܡܪܝ ܥܒܕܝܫܘܥ ܨܘܒܐ ܡܘܕܝ ܝܠܗ ܒܐܡܪܐ؟ ܐܢܐ ܝܘܢ ܒܐܡܪܐ ܩܐ ܕܝܘܟܘܢ ܡܘܕܝ ܝܠܗ ܒܐܡܪܐ ܡܪܝ ܥܒܕܝܫܘܥ ܨܘܒܐ، ܒܣ ܡܪܝ ܥܒܕܝܫܘܥ ܒܓܢܗ ܒܐܡܪܐ ܝܠܗ، ܒܐܡܪܐ ܚܕ ܐܢܫܐ ܚܟܝܡܐ ܐܡܝܪܗ، ܐܦ ܗܘ ܒܐܡܪܐ ܚܕ ܐܢܫܐ، ܝܥܢܝ ܐܦ ܡܪܝ ܥܒܕܝܫܘܥ ܝܠܝܦܐ ܝܠܗ ܡܢ ܚܕ ܐܢܫܐ ܚܟܝܡܐ ܐܡܝܪܗ، ܙܘܕܐ ܝܠܗ ܡܢ ܟܠܗ ܫܠܝܐ ܨܘܡܐ. ܒܐܡܪܐ ܝܬܝܪ ܡܢ ܟܠܗ ܫܠܝܐ ܨܘܡܐ. ܨܘܡܐ ܝܠܗ ܫܠܝܘܬܐ. ܫܠܚ ܩܛܥܚ ܡܢ ܟܠ ܡܢܕܝܢ̈ܐ. ܐܝܐ ܨܘܡܐ ܫܠܝܐ ܝܠܗ. ܐܝܢܐ ܒܐܡܪܐ ܝܠܗ ܡܢ ܟܠܗ ܙܘܥܐ ܨܠܘܬܐ، ܡܢ ܟܠܗ حركات ܨܠܘܬܐ. ܐܝܢܐ ܡܪܚܡܢܘܬܐ ܕܘܡܝܐ ܝܠܗ ܒܐܠܗܐ. ܡܪܚܡܢܘܬܐ، ܐܪܘܢܐ ܕܘܡܝܐ ܝܠܗ ܒܐܠܗܐ. ܣܒܒ ܐܠܗܐ ܪܒܐ ܡܪܚܡܢܐ ܝܠܗ. ܚܙܝܬܘܢ ܓܘ ܟܬܒܐ ܩܕܝܫܐ ܒܐܡܪܐ ܝܠܗ، ܐܠܗܐ ܡܪܚܡܢܐ، ܗܘܝܡܘܢ ܐܦ ܐܚܬܘܢ ܡܪܚܡܢ̈ܐ، ܡܐܟ ܒܒܘܟܘܢ ܓܘ ܫܡܝܐ ܝܠܗ ܡܪܚܡܢܐ. ܒܐܡܪܐ ܨܘܡܐ ܟܐ ܦܐܫ ܡܦܘܠܝܐ ܠܬܪܝ ܣܗܡ̈ܐ، ܠܬܪܝ ܡܢܘ̈ܬܐ. ܡܘܕܝ ܘܡܘܕܝ ܝܠܗ؟ ܐܝܬܠܢ ܨܘܡܐ ܒܪܝܐ ܕܝܠܗ ܡܢ ܡܐܟܘܠܬܐ، ܘܐܝܬܠܢ ܨܘܡܐ ܓܘܝܐ ܕܝܠܗ ܡܢ ܒܝܫܬܐ. ܒܚܬܡܐ ܒܐܡܪܐ ܝܠܗ ܓܘ ܟܬܒܢ̈ܐ، ܒܐܡܪܐ ܝܠܗ ܣܪܝܩܘ ܨܘܡܐ ܕܡܢ ܠܚܡܐ، ܒܛܝܠܐ ܨܘܡܐ ܕܡܢ ܠܚܡܐ ܐܢ ܠܐ ܨܝܡܝܬܘܢ ܡܢ ܒܝܫܬܐ. ܦܡܦܘܠܝܐ ܝܠܗ ܨܘܡܐ ܠܬܪܝ ܡܢܕܝܢ̈ܐ، ܨܘܡܐ ܡܢ ܡܐܟܘܠܝܬܐ ܘܨܘܡܐ ܡܢ ܒܝܫܬܐ. ܒܐܡܪܐ ܝܠܗ ܩܡܘܕܝ ܡܢ ܠܚܡܐ؟ ܩܕ ܪܫܚ ܒܡܣܟܢ̈ܐ. ܣܒܒ ܒܐܡܪܐ ܝܠܗ، ܒܐܡܪܐ ܝܠܗ ܡܪܝ ܥܒܕܝܫܘܥ ܨܘܒܐ ܠܐܟܐ، ܒܐܡܪܐ ܝܠܗ، ܒܐܡܪܐ ܟܡܐ ܓܗ̈ܐ ܗܘܐ ܥܠܬܐ ܩܕ ܥܬܝܪ̈ܐ، ܝܥܢܝ ܙܢܓܝܢ̈ܐ، ܠܡܪܚܘܡܐ، ܟܕ ܛܥܡܝ ܡܪܝܪܘܬܐ ܕܟܦܢܐ ܘܨܗܘܐ. ܐܢ ܠܐ ܪܫܚ، ܐܢ ܠܐ ܗܘܚ ܨܝܡܐ ܡܢ ܠܚܡܐ، ܪܫܚ ܕܐܟܝ ܝܠܗ ܟܦܢܐ، ܩܕ ܪܫܚ ܒܡܣܟܢ̈ܐ. ܒܐܡܪܐ ܕܪܫܚ ܒܗܘ ܡܢܕܝ ܕܡܣܟܢ̈ܐ ܟܐ ܬܦܩ. ܚܙܝܬܘܢ ܒܓܢܘܟܘܢ، ܚܙܚ ܓܘ ܐܬܪ̈ܘܬܐ ܟܡܐ ܐܢܫ̈ܐ ܟܦܝܢ̈ܐ ܝܠܗ، ܟܡܐ ܐܢܫ̈ܐ ܨܗܝ̈ܐ ܝܠܗ، ܕܪܫܚ ܒܝܗܝ. ܐܢ ܠܐ ܟܦܢܚ، ܐܢ ܠܐ ܨܗܝܚ، ܠܐ ܪܫܚ ܒܝܗܝ، ܡܘܕܝ ܝܠܗ ܟܦܢܐ، ܡܘܕܝ ܝܠܗ ܡܪܝܪܘܬܐ ܕܟܦܢܐ. ܘܫܒܘܩ ܡܢ ܡܘܕܝ ܐܚܪܢܐ ܒܐܡܪܐ ܝܠܗ، ܡܘܕܝ ܝܠܗ ܨܘܡܐ؟ ܒܐܡܪܐ ܝܠܗ ܡܩܕܫܢܐ ܕܪܚܫܐ ܝܠܗ، ܝܥܢܝ ܡܩܕܫ ܠܗ حواس ܕܝܢ، ܡܩܕܫܢܐ ܕܪܚܫܐ ܝܠܗ. ܘܒܐܡܪܐ ܘܡܨܠܠܢܐ ܕܙܘܥܐ، ܘܥܒܕ ܠܗ ܨܠܝ ܠܗ ܙܘܥܢ، حركات ܕܝܢ. ܘܕܘܡܝܐ ܝܠܗ ܕܡܠܐܟ̈ܐ. ܐܝܟܐ ܕܕܡܟ ܡܟ ܡܠܐܟ̈ܐ. ܐܝܐ ܒܘܬ ܨܘܡܐ. ܐܝܢܐ ܨܠܘܬܐ، ܡܘܕܝ ܝܠܗ ܒܐܡܪܐ ܒܘܬ ܨܠܘܬܐ؟ ܒܐܡܪܐ ܨܠܘܬܐ ܝܠܗ ܩܠܝܕܐ، ܩܠܝܕܐ ܝܥܢܝ ܩܕܠܬܐ ܕܣܝܡܬܐ ܕܐܠܗܐ. ܐܝܡܢ ܕܗܘܝܐ ܚܕ ܚܙܝܢܐ ܙܘܙ̈ܐ ܝܢ ܡܢܕܝ، ܐܬ ܝܗܒܠ ܩܕܠܬܐ ܦܬܚܬ ܠܗ ܩܕ ܫܩܠܬ. ܦܐܡܪܐ ܨܠܘܬܐ ܝܠܗ ܩܕܠܬܐ ܩܕ ܦܬܚܬ ܣܝܡܬܐ ܕܐܠܗܐ، ܝܥܢܝ ܚܙܝܢܐ ܕܐܠܗܐ. ܝܥܢܝ ܐܢܐ ܛܠܒܝܬ̈ܐ، ܒܥܘܝܬ̈ܐ ܕܛܠܒܚ ܠܗ ܡܢ ܐܠܗܐ، ܝܠܗ ܨܠܘܬܐ، ܒܨܠܘܬܐ ܕܛܠܒܚ ܠܗ، ܨܠܘܬܐ ܝܠܗ ܩܕܠܬܐ. ܘܫܒܘܩ ܡܢ ܗܕܟ ܕܝܠܗ ܩܕܠܬܐ، ܒܐܡܪܐ ܐܠܐ ܐܦ ܒܘܠܓܢܐ ܥܢܝܢܐ، ܝܥܢܝ ܒܘܠܓܢܐ ܥܢܝܢܐ ܕܪܘܚܐ ܝܠܗ، ܒܘܠܓܢܐ ܕܪܘܚܐ ܝܠܗ ܨܠܘܬܐ. ܚܪܬܐ ܡܘܕܝ ܝܠܗ ܒܐܡܪܐ؟ ܗܪ ܡܪܝ ܥܒܕܝܫܘܥ ܨܚܐ ܡܘܕܝ ܒܐܡܪܐ؟ ܒܐܡܪܐ ܝܠܗ، ܚܕ ܡܢ ܐܒܗ̈ܬܐ ܐܡܝܪܗ، ܐܢܐ ܒܐܡܪܐ ܡܪܝ ܥܒܕܝܫܘܥ ܚܕܐ ܓܗܐ ܐܚܪܬܐ، ܗܘ ܒܐܡܪܐ ܚܕ ܡܢ ܐܒܗ̈ܬܐ ܐܡܝܪܗ، ܒܪܘܢܝ، ܐܝܡܢ ܕܒܨܠܘܬܐ ܟܠܬ، ܥܡ ܐܠܗܐ ܟܐ ܗܡܙܡܬ، ܘܐܝܡܢ ܕܒܟܬܒܐ ܩܪܬ، ܗܘ ܐܠܗܐ ܟܐ ܗܡܙܡ ܥܡܘܟ. ܐܝܡܢ ܕܩܪܬ ܟܬܒܐ، ܐܠܗܐ ܟܐ ܗܡܙܡ ܥܡܘܟ. ܡܪܚܡܢܘܬܐ، ܐܟܐ ܨܠܘܬܐ ܕܝܬ ܐܙܚ ܡܪܚܡܢܘܬܐ. ܒܐܡܪܐ ܡܪܚܡܢܘܬܐ ܙܐ، ܐܦܢ ܕܐܡܝܪܢ ܡܕܡܝܬܐ ܝܠܗ ܒܐܠܗܐ، ܠܝܬ ܕܡܐ ܠܗ. ܠܝܬ ܕܡܐ ܠܡܪܚܡܢܘܬܐ ܕܐܠܗܐ، ܠܝܬ ܕܡܐ ܗܝܟ ܡܢܕܝ ܠܐܠܗܐ. ܟܡܐ ܕܥܒܕܚ ܠܐ ܕܡܚ، ܗܘ ܝܠܗ ܒܐܡܪܐ ܘܠܝܬ ܕܡܐ ܠܗ. ܠܝܬ ܕܡܐ ܠܗ، ܐܠܐ ܐܘܦ ܚܕܐ ܝܕܥܬܐ ܝܠܗ ܕܥܩܠܕܪܘܬܐ ܒܝܕ ܝܫܘܥ ܠܕܐܢܝ ܡܢܕܝܢ̈ܐ ܡܘܚܒ̈ܐ ܡܝܘܩܪ̈ܐ ܡܫܕܪܚ ܒܝܗܝ. مثلا ܐܢܐ ܡܢܕܝܢ̈ܐ ܥܒܕܚ ܠܗ ܩܐ ܡܣܟܢ̈ܐ، ܩܕ ܡܫܕܪܚ ܠܗ ܦܘܠܚܢ̈ܐ ܠܫܡܝܐ، ܕܗܘܐ ܠܢ ܚܕܘܬܐ ܘܒܘܣܡܐ ܕܠܐ ܬܝܡܐ. ܝܥܢܝ ܐܢܐ ܡܢܕܝܢ̈ܐ ܫܦܝܪ̈ܐ، ܨܘܡܐ ܘܨܠܘܬܐ ܘܥܪܘܢܐ، ܐܢܐ ܡܣܩܝ ܠܢ ܓܘ ܕܗܝ ܚܕܘܬܐ ܕܫܡܝܐ، ܕܠܝܬ ܠܗ ܬܝܡܐ، ܕܠܝܬ ܠܗ ܠܐ ܡܫܬܪܝ، ܝܥܢܝ ܚܕ ܡܢܕܝ ܠܐ ܦܪܩ. ܦܐܗܐ ܝܗܘܐ ܡܠܘܐܐ، ܩܡ ܐܡܪܢ ܠܘܟܘܢ ܗܠ ܦܠܓܐ ܕܡܠܘܐܐ، ܩܕ ܠܐ ܗܘܐ ܡܠܘܐܐ ܝܪܝܟܐ، ܐܢܐ ܝܗܘܐ ܒܐܡܪܐ ܝܠܗ ܡܪܝ ܥܒܕܝܫܘܥ ܨܘܒܐ ܒܘܬ ܨܘܡܐ ܘܨܠܘܬܐ ܘܥܪܘܢܐ. ܐܠܗܐ ܩܒܠ ܠܗ ܨܘܡܘܟܘܢ، ܘܐܠܗܐ ܕܝܪܗ ܪܟܬܐ ܕܨܠܘܬܐ ܘܡܢܕܝܢ̈ܐ ܫܦܝܪ̈ܐ ܩܕ ܥܒܕܚ ܠܗ ܡܬܚܐ ܕܐܢܐ ܝܘܡܢ̈ܐ ܕܨܘܡܐ ܩܕܝܫܐ، ܘܐܠܗܐ ܩܒܠ ܨܘܡܐ ܕܟܠܘܟܘܢ.